ຽງອະໄລ? ລໍພໍ່ກ່ອນ ພໍ່ອາບນ້ຳຢູ່. ສະບາຍດີ ສະຫວັດດີຄ່ະທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງນຸ່ງໜິງແຟມິລີເດີ. ເອົ້າ ອີ່ຫຍັງລະບາດນີ້? ເອົາໄປຫຼິ້ນກັບພີ່ໄປ ໄປຫຼິ້ນກັບພີ່ກ່ອນ. ມື້ນີ້ເນາະ ຊິພາລູກຊາຍໄປກິນເຂົ້ານອກບ້ານກ່ອນ ພໍດີພີ່ສາວຂອງພໍ່ບ້ານເພິ່ນໂທມາ. ຢາກເຮັດຫຍັງ? ເອົາມາ ເອົາມາ ນ້ອງໄປລໍຂ້າງລ່າງໄປລູກໄປ. ໄປ ໄປ ພານ້ອງໄປລໍຂ້າງລ່າງ. ຫວີຜົມຮຽບຮ້ອຍແລ້ວບໍ່? ຫວີຮຽບຮ້ອຍ. ໃສ່ແລ້ວບໍ່? ໃສ່ແລ້ວ. ທາລິບແດ່. ບໍ່. ທານິດໜຶ່ງ ປາກແຫ້ງມານຢູ່. ມື້ນີ້ເຮັດງານຢູ່ເນາະທຸກຄົນເນາະ ເຮັດງານຢູ່ດີໆ ກໍບໍ່ແມ່ນວັນຢຸດດອກຄ່ະ. ພີ່ສາວເພິ່ນໂທມາໃຫ້ໄປກິນເຂົ້າ ເພິ່ນເອີ້ນໄປກິນເຂົ້າຢູ່ຫ້ອງເນາະ ຢູ່ຫ້ວຍຂວາງເນາະທຸກຄົນ ກໍເລີຍຊິພາລູກໆໄປກິນເຂົ້າຢູ່ຫ້ອງປ້າເນາະ. ເພິ່ນບອກໃຫ້ໄປຫຼາຍເທື່ອ ຫຼາຍໆເທື່ອອີ່ຫຼີອະລໍ ແລ້ວກໍບໍ່ໄດ້ໄປຈັກເທື່ອຫັ້ນນະ. ມື້ນີ້ກໍເລີຍມັນໄດ້ຢຸດເລັກໆນ້ອຍໆ ແລ້ວກໍເລີຍຊິພາລູກໄປກິນເຂົ້າເນາະທຸກຄົນ. ດຽວຊິພາທຸກຄົນໄປເບິ່ງໄປຊົມນຳກັນເນາະ ວ່ານິງຊິໄປບ່ອນໃດເນາະທຸກຄົນ ແລ້ວກໍຫ້ອງພີ່ຊິເປັນແບບໃດຫັ້ນນະເນາະ ຊິມີໃຜແດ່ຢູ່ຫ້ອງພີ່ເນາະທຸກຄົນເນາະ. ດຽວຕິດຕາມຊົມກັນເນາະຄ່ະທຸກຄົນ. ຝາກເປັນກຳລັງໃຈໃຫ້ຊ່ອງນຸ່ງໜິງແຟມິລີແດ່ເດີຄ່ະທຸກຄົນເດີ. ມື້ນີ້ຈັກເພິ່ນຊິລ້ຽງຫຍັງເນາະ ເພິ່ນໂທມາ ໂທມາຍາມໃດກໍບໍ່ໄດ້ໄປຈັກເທື່ອ ກໍເລີຍວ່າ ງານບໍ່ຫຼາຍນະທຸກຄົນ ງານບໍ່ຫຼາຍ ກໍເລີຍວ່າ ມື້ນີ້ຊິໄປກ່ອນ ດຽວຈັ່ງຊິມາເຮັດງານເນາະທຸກຄົນ. ເພາະວ່າຖ້າເກີດວ່າເຮົາເຮັດງານຊຸດນີ້ແລ້ວກໍບໍ່ມີງານຕໍ່ຫັ້ນນະເນາະ ງານໄດ້ມາ 100 ກວ່າໂຕເນາະ. ຖ້າເກີດວ່າເຮົາຫຍິບແລ້ວ ເຮົາກໍບໍ່ມີງານຕໍ່ ກໍເລີຍວ່າ ເອົ້າ ຈັ່ງໃດມື້ນີ້ກໍຊິໄປຊະ ເພິ່ນໂທມາຫຼາຍ ດຽວຊິເສຍນ້ຳໃຈປ້າເນາະ. ເພິ່ນໃຫ້ໄປຍາມໃດກໍບໍ່ໄດ້ໄປຈັກເທື່ອນະ ມາກິນເຂົ້າ ມາກິນເຂົ້າ ຊິຊື້ອັນນັ້ນມາໃຫ້ກິນ ອັນນີ້ມາໃຫ້ກິນ ມາກິນເຂົ້າແດ່ ກໍເລີຍບໍ່ໄດ້ໄປຈັກເທື່ອ. ມື້ນີ້ກໍເລີຍຊວນພໍ່ບ້ານວ່າ ເອົາ ດຽວພາລູກໆໄປເປີດຫູເປີດຕາເລັກນ້ອຍເນາະ ເພາະວ່າລູກໆກໍຍັງບໍ່ເຄີຍໄປນະ ຫ້ອງປ້າເນາະ. ມື້ນີ້ກໍເລີຍຊິພາທຸກຄົນໄປນຳກັນເນາະ ຝາກຕິດຕາມແດ່ເດີ ໄປຄ່ະທຸກຄົນ. ສາມລໍ້ແລ້ວວ່າ ສະຫວັດດີຄັບກ່ອນ ສະຫວັດດີຄັບ ສະຫວັດດີຄັບ. ມື້ນີ້ມາສາມຄົນ ມາກັນສາມຄົນນະຄັບ ເດັກໆ ເດັກໆ. ໄປໄຫນຄັບ? ໄປໄຫນຄັບ? ໄປໄຫນ? ສາມລໍ້ ສາມລໍ້ ລົດສາມລໍ້. ມາເຖິງແລ້ວ ເອົ້າ ເຮົາມາຕົງໄຫນເນຍ? ຮະ ມາຕົງໄຫນຄັບ? ໄປແລ້ວ ມອງນຳສາມລໍ້. ດຽວໂທຫາປ້າກ່ອນ. ອໍ ດຽວມັນປິດເອງ. ໄປ ຂຶ້ນໄປ ພີ່ລົງມາຮັບ. ໃຫ້ແມ່ເດີນ ໄປທາງນີ້ ເອີ ຕາມພີ່ໄປເລີຍ. ພີ່ເພັດ ສະຫວັດດີຄັບກ່ອນລູກ. ສະຫວັດດີຄັບຜົມ. ຢູ່ຫ້ອງໄຫນເອີຍ? ເຖິງແລ້ວ. ຕອນນີ້ກໍໄດ້ມາເຖິງຫ້ອງປ້າແລ້ວເນາະຄ່ະທຸກຄົນ. ມາຮອດແລ້ວກໍໄດ້ກິນເລີຍຄ່ະ ເພາະວ່າພີ່ເພິ່ນຕຽມໄວ້ຖ້າເລີຍແຫຼະເນາະ. ພີ່ເພິ່ນໂທຕາມຕັ້ງດົນແລ້ວ ຕອນແລກວ່າຊິບໍ່ໄດ້ມາແລ້ວຄ່ະທຸກຄົນ ເພາະວ່າງານກໍໃກ້ຊິແລ້ວແລ້ວເນາະ. ພໍ່ບ້ານເພິ່ນກໍເລີຍໃຫ້ນິງກັບລູກໆພາກັນມາກິນເຂົ້າເນາະ. ອັນນີ້ກໍຄືພີ່ສາວຂອງພໍ່ບ້ານເນາະຄ່ະທຸກຄົນເນາະ. ເພິ່ນຢຸດງານກໍເລີຍເຮັດຊີ້ນຈຸ່ມບໍ ຈຸ່ມເພ້ຍເນາະ. ເດັກໆມາຫາກັນແລ້ວກໍກິນກັນທຸກຄົນ ກິນຂະໜົມກັນຢ່າງໃຫຍ່ເລີຍຄ່ະ. ອັນນີ້ກໍຄືຫຼານເນາະ ຫຼານຂອງນິງເນາະ. ເພິ່ນມີລູກຊາຍຢູ່ສອງຄົນ. ລູກຊາຍຄົນໂຕເພິ່ນກະອາຍຸລຸ້ນລາວຄາວດຽວກັບເຕຊິນເນາະຄ່ະເນາະ ຄົນໂຕເພິ່ນ. ຕອນນີ້ກະພາກັນກິນກັນວຸ່ນໆແດ່ຈັກໜ້ອຍເນາະຄ່ະເນາະ. ໜິງກະຊິພາກສຽງເອົາ ເພາະວ່າລຸງເພິ່ນເປີດເພງຫັ້ນນະ ລຸງເພິ່ນມັກເປີດເພງເນາະ. ເພິ່ນກິນໄປນຳກະເປີດເພງເບົາໆໄປນຳຫັ້ນນະ. ນ້ອງຄິນກະຫຼິ້ນຢ່າງໃຫຍ່ເລີຍກັບພີ່ໆເພິ່ນເນາະ. ອັນນີ້ກະຄືລຸງເນາະຄ່ະທຸກຄົນເນາະ ເປັນແຟນຂອງປ້າເນາະ. ໜິງກະເອີ້ນລຸງເນາະ ເພາະວ່າທາງບ້ານໜິງນະຈະເອີ້ນໜິງນະເປັນນ້ອງໃພ້ ໜິງກະເລີຍເອີ້ນລຸງກັບປ້າເນາະ. ອັນນີ້ກະຄືຊີ້ນຈຸ່ມເນາະຄ່ະທຸກຄົນ. ໂຫ ເປັນຕາແຊບ ເປັນຕາແຊບ. ເຫັນແລ້ວກະຄິດຮອດພໍ່ບ້ານ ພໍ່ບ້ານໄປບໍ່ໄດ້ ດຽວໂອກາດໜ້າຈັ່ງຊິມາ ເພິ່ນວ່າ. ມື້ນີ້ພວກເຈົ້າພາກັນໄປກ່ອນເນາະຄ່ະ. ໜິງກະເລີຍພາລູກໆມາ ຫຼັງຈາກທີ່ກິນແລ້ວເນາະ ລຸງເພິ່ນກະໄດ້ສັ່ງພິດຊາມາອີກຄ່ະທຸກຄົນ. ໂຫ ຢາກໃຫ້ລູກຫຼານໆໄດ້ກິນ ເພິ່ນກະໄດ້ ລຸງເພິ່ນກະເປັນຄົນທີ່ວ່າໃຈດີແຮງຫັ້ນນະທຸກຄົນ. ອີ່ຫຍັງກະຢ້ານແຕ່ຫຼານ ວ້າວ ອະໄລເອີຍ ເຄີຍກິນໄໝ? ໂທຫາຕະຫຼອດເລີຍ. ໂອ້ ມື້ນີ້ກະເລີຍໄດ້ມາຄ່ະທຸກຄົນ. ອັນນີ້ຂອງເວນບໍ່? ໂອ້ ໂອ້ ກິນກັນເລີຍ. ມາກິນລູກ ມາກິນ ລົງມາ. ຮ້ອນ ຮ້ອນ ຈານເລີຍ. ໄມ່ຕ້ອງ ໄມ່ຕ້ອງ. ໂອ້ ຊີສ ຊີສໃຊ່ໄໝ? ກັດດູ ກັດ ກັດ ກັດຄຳໂຕໆ. ເຕ້ ມາເລັວ. ອະລ່ອຍໄໝ? ກິນຮ້ອນໆ ອະລ່ອຍ ກິນເຢັນໄມ່ອະລ່ອຍ. ໂອ້ ຮ້ອນ. ຊອດມີໄໝລູກ? ຊອດຢູ່ໃນຖົງ. ນີ້ໄງ ພິດຊາ. ອຸ້ຍ ອັນນັ່ງຂ້າງລ່າງ ນັ່ງຂ້າງລ່າງມາ. ອຸ້ຍ ຈິ້ມພິກເລີຍໃຊ່ໄໝ? ເປັນໄງ? ໂອ້ໂຫ ແຊບບໍ່? ໂອ້ ກິນພິດຊາຄັ້ງແລກບໍ່ນີ້? ຄັ້ງແລກ. ໃຫ້ພີ່ ເອົາຊອດໃສ່ ມີຊອດ ຊອດພິກ. ໃຫ້ນ້ອງກັດດູ ນ້ອງກິນບໍ່? ມາຊິມ ມາຊິມ. ມາຊິມ ມາຊິມມາ. ໂອ້ ຊິມແດ່ ຊິມເບິ່ງແດ່. ຂອງມັກເດັກໆເລີຍເດນີ້ ຂອງມັກເດັກນ້ອຍ. ຫາຫຍັງບາດນີ້? ດຽວ ຈ້າ ຄຸນເອົາພິກໃສ່ເຫລອ? ນ້ຳຈິ້ມ ນ້ຳຈິ້ມ. ຮະ? ເພິ່ນກິນນ້ຳຈິ້ມແຈ່ວ. ໃສ່ຜົງພິກກໍສີກດີໆ. ອັນນີ້ອະ. ຫາໃໝ່ເດ້. ຄັບ ກັບບ້ານ ກັບບ້ານແລ້ວຄັບ ນັ່ງລົດກັບບ້ານແລ້ວ ກິນອີ່ມແລ້ວກໍກັບນະເນຍ ກິນອີ່ມແລ້ວກໍກັບ ນີ້ນັ່ງແທັກຊີກັບ. ໄຫນພີ່ເຕ ອີ່ມເລີຍໃຊ່ໄໝ? ອີ່ມ ອີ່ມແປ້ນເລີຍໃຊ່ໄໝ? ແລ້ວນັ່ງແທັກຊີກັບເລີຍ. ພາຄິນ ອ້າວ.